ཇུ་ལེ། བཟང་སྤྱོད་སྨོན་ལམ་མི་མཚན་དོན་པོ་ཞུ་ཡིན་ལེ། དེ་ནི་རྒྱ་གར་སྐད་དུ། ཨཱརྱ་བྷ་དྲ་ཙཱ་རྱ་པཱ་ཎི་ཏཱ་ན་ར་ཙ། བོད་སྐད་དུ། འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ། ད་ཨཱརྱ་ཞུ་ན་འཕགས་པ། བྷ་དྲ་ཞུ་ན་བཟང་པོ། ཙཱ་རྱ་སྤྱོད་པ། པཱ་ཎི་ཏཱ་ན་ཞུ་ན་སྨོན་ལམ། ར་ཙ་ཞུ་མཁན་པོ་རྒྱལ་པོ། ད་འཕགས་པ་ཞུ་མཁན་པོ་དེ་ནི་སྤྱོད་པ་བཟང་པོ་ཐམས་ཅད་ལ་ད་ཁྱད་པར་དུ་འཕགས་པ། སྤྱོད་པ་བཟང་པོ་ཐམས་ཅད་ཀྱི་ནང་ནས་ཚང་མའི་ནང་ནས་མཆོག་ཏུ་གྱུར་བ་ཡིན་པ་སང་དེ་ནི་འཕགས་པ། འདི་སྐབས་སུ་དེ་ནི་བཟང་སྤྱོད་སྨོན་ལམ་ཁོ་རང་དགོས་ནོག། ད་བཟང་པོར་སྤྱོད་པ་ཞུ་མཁན་པོ་དེ་ནི་བྱང་ཆུབ་སེམས་དཔའ་རྣམས་ཀྱི་ལུས་ངག་ཡིད་གསུམ་གྱི་སྤྱོད་པ་བཟང་པོ་ཚང་མ་དགོས་ནོག། བཟང་པོར་སྤྱོད་པ་ཞུ་མཁན་པོ་དེ་ནི་བཟང་སྤྱོད་སྨོན་ལམ་ཁོ་རའི་ནང་ན་དེ་ནི་རབ་དབྱེ་16་ལ་སོགས་པ་སྟན་ཡོད་ཀྱག། དེ་ནི་དེ་ཚང་མ་དགོས་ནོག། དེ་ནི་བཟང་པོར་སྤྱོད་པ་ཞུ་མཁན་པོ་དང་སྤྱོད་པ་བཟང་པོ་ཞུ་མཁན་པོ་ཙོགས་ཤིག་ནོག། དག་ས་ཡིན་ན་བཟང་པོར་སྤྱོད་པ་ཞུ་མཁན་པོ་རེད་ཅེས་པོ་དེ་ནི་རྒྱ་གར་སྐད་དེ་ན་གང་ག་ཚིག་གོང་འོག་ག་ཟུག་ཞིག་གསུངས་སེ་ཡོད། དེ་ནི་སོར་བཞག་བཅོས་སེ་བོར་རེ་ནོག། དེ་མེད་ན་དེ་ནི་ང་དང་ཁ་ལོབས་ལ་སྤྱོད་པ་བཟང་པོ་མང་ཆེ་ཡོང་ནོག། དེ་དང་ཨ་ནི་བཟང་པོར་སྤྱོད་པ་ཟེར་མཁན་པོ་ཙོགས་ཤིག་ནོག། ད་དེའི་སྐབས་སུ་འཇིག་རྟེན་པའི་ཡང་སྤྱོད་པ་ཡ་རབས་སྤྱོད་པ་མང་པོ་ཞིག་ཡོད་ཀྱག་པ་བཟང་པོ། དེ་ཚང་མ་དགོས་མ་ནོག། ད་བྱང་ཆུབ་སེམས་དཔའི་ལུས་ངག་ཡིད་གསུམ་གྱི་སྤྱོད་པ་བཟང་པོ་ཚང་མ་དགོས་ནོག། བཟང་པོ་སྤྱོད་པ་ཞུ་མཁན་པོ། དེ་ནས་སྨོན་ལམ་ཞུ་མཁན་པོ་དེ་ནས་དོན་དུ་གཉེར་བའི་བློ། དོན་དུ་གཉེར་བའི་བློའི་ག་བློ་ཡང་ན་བསམ་པའི་ག་སྨོན་ལམ་དགོས་ནོག། དེ་ནས་སྨོན་ཞུ་མཁན་པོ་དེ་ནས་དོན་གཉེར་གྱི་བློ་ཡིན་ནོག། དཔེར་ན་ངས་ཡུལ་ཅོ་དགོས་ཤ་རག། ངས་བྱང་ཆུབ་ཀྱི་སེམས་སྐྱེ་དགོས་ཤ་རག། ངས་བྱང་ཆུབ་སེམས་དཔའི་བློ་དེ་བསླབ་པ་ཚང་མ་བསླབ་དགོས་ཤ་རག་བསམ་མཁན་པོ་དེ་ནས་སྨོན་ཡིན་ནོག། སྨོན་པ། དེ་ནས་ལམ་ཞུ་མཁན་པོ་དེ་ནས་དེ་ལྟ་བུའི་སྨོན་པ་ཤུགས་དྲག་པོས་སྐྱེ་ཅིག། དེ་ནས་ངག་གི་ལམ་ནས་ཐོན་ན་ནོག། དང་ཁའི་ནང་ནས་བི་ཡ་ནོག། དེ་ནས་ང་དང་དད་པའི་ཤུགས་ཆེན་མོའི་སེམས་མ་སྐྱེས་ན་དེ་ནས་ངག་ནས་ཡང་དེ་ནས་བླ་མ་ལ་ཕྱག་འཚལ་ལོ། སངས་རྒྱས་ལ་ཕྱག་འཚལ་ལོ། ཆོས་ལ་ཕྱག་འཚལ་ལོ་ཟེར་དཀོན་མཆོག་གསུམ་མ་དད་པའི་ཤུགས་ཆེན་མོ་སྐྱེས་ན་ངག་གི་ལམ་ནས་ཡང་འོ་ཟུག་ཁའི་ནང་ནས་ཡང་བི་ཡ་ནོག། དེ་ནས་དེ་ན་ཚོགས་ལ་ང་དང་ཡང་ཤུགས་ཙོགས་ཤིག་ཡང་མིན་ན་ཤུགས་ཙོགས་ཤིག་ཤུགས་ཆེན་མོ་ཡོང་ན་དེ་ནས་ངག་གི་ལམ་ན་ཡང་དེ་ནས་ཚིག་ངན་པ་ཚིག་བཙོག་པོ་བཙོག་པོ་བི་ཡ་ནོག། ད་སེམས་ཡིན་ན་ཤུགས་དྲག་པོ་ཤུགས་ཡོང་ན་དེ་ན་ཚོགས་ལ་དེ་ན་ཚོགས་ཤིག་དག་ས་ཡུ་དཔེ་བོར་རེ་ནོག། དག་ས་ཧྲོ་འོང་ཆ་ནང་དེ་ཚང་མ་དག་ས་སྨོན་ལམ་ཞུ་མཁན་པོ་དེ་ནས་དོན་དུ་གཉེར་བའི་བློ་དང་དེ་ནས་ངག་གི་ལམ་ན་ཐོན་པ་ལ་སྨོན་ལམ་ཞུ་ནོག། དེ་ནས་རྒྱལ་པོ་ཞུ་མཁན་པོ་དེ་ནས་སྨོན་ལམ་ཐམས་ཅད་ཀྱི་གཙོ་ཡིན་པ་སང་རྒྱལ་པོ། དེ་ནས་གཙོ་ཡིན་ཅེས་སི་རྒྱུ་མཚན་པོ་དེ་དེ་ནས་བྱང་ཆུབ་སེམས་དཔའི་སྨོན་ལམ་10་དང་དེ་ནས་སྐྱེས་བུ་ཆེན་པོའི་རྣམ་པར་རྟོག་པ་བརྒྱད་ལ་སོགས་པ་ཚང་མ་ཡི་ཚང་སེ་ཀྱག། དེ་ཚང་མ་ཡིན་པ་སང་ཡིན་ནོག། དེ་ནས་དེ་ཚང་མ་ཚང་སེ་ཡོད་པ་སང་དེ་ནས་སྨོན་ལམ་གྱི་གཙོ་ཡིན་ནོག་ཟེར་རེ། ད་མཁས་པ་ཚང་མ་ད་སྔོན་ལ་བྱུང་མཁན་ནི་བྱང་ཆུབ་སེམས་དཔའ་དགེ་བའི་བཤེས་གཉེན་ཚང་མ་གསུངས་སེ་ཀྱག། དེ་ནས་དེ་ལྟ་བུའི་དེ་ནས་བྱང་ཆུབ་སེམས་དཔའི་ད་བྱང་ཆུབ་སེམས་དཔའི་སྨོན་ལམ་10་དང་དེ་ནས་སྐྱེས་བུ་ཆེན་པོའི་རྣམ་པར་རྟོག་པ་བརྒྱད་ལ་སོགས་པ། དེ་ནས་སྤྱོད་འཇུག་སྨོན་ལམ་ལ་སོགས་པའི་ནང་མེད་ཀྱག་ཟེར་ན་ཡོད་ཀྱག། དེ་ཚང་མའི་ནང་ཡོད་ཀྱག། དེ་ཡིན་ན་ཡང་ད་དེའི་བཟང་སྤྱོད་སྨོན་ལམ་པོ་དེ་ནས་དེ་ཚང་མའི་ནང་ནས་རྒྱལ་པོ་ཆགས་དགོས་པའི་རྒྱུ་མཚན་དེ་ང་དང་སྔོན་སྔ་ནས་མདང་ཞུ་མཁན་ཚོ་ལ་མདང་ལོ་རྒྱུས་ལ་བསམ་བློ་བཏང་ན་དེ་ཡི་རྟོགས་ཐུབ་པ་ནོག། དེ་ནས་ཚོང་དཔོན་གྱི་བུ་ནོར་བཟང་ཁོ་རང་གིས་དཀའ་བ་མང་པོ་སྤྱད་དགེ་བའི་བཤེས་གཉེན་113་ཙམ་ལ་བསྟེན་ནས་ནོག། དེ་ནས་དང་པོ་ཁོ་རང་དེ་ནས་འཕགས་པ་འཇམ་པའི་དབྱངས་ལ་བསྟེན། དེ་ནས་འཕགས་པ་འཇམ་པའི་དབྱངས་ཀྱིས་ལུང་བསྟན་ནས་བསྟན་ནས་ད་དགེ་བའི་བཤེས་གཉེན་མང་པོ་ཞིག་བསྟེན་ཀྱག། བསྟེན་ནས་སྟིང་ན་དེ་ནས་འཕགས་པ་བྱམས་པའི་ག་སླེབས་ཀ་ནོག། ད་འཕགས་པ་བྱམས་པའི་ག་སླེབས་ཙ་ན་ཁོ་དགེ་བའི་བཤེས་གཉེན་110་བསྟེན་ཚར་ཡོད་ཀྱག། དེ་ནས་འཕགས་པ་བྱམས་པའི་ག་སླེབས་ཙ་ན་དེ་ནས་འཕགས་པ་བྱམས་པ་111་པ། དེ་ནས་འཕགས་པ་བྱམས་པ་འཇམ་པའི་དབྱངས་ལུང་བསྟན་ནས་འཇམ་པའི་དབྱངས་ས་ལ་དགེ་བའི་བཤེས་གཉེན་འཇམ་པའི་དབྱངས་བསྟེན་ཙ་ན་112་པ་ཡང་དང་པོ་འཇམ་པའི་དབྱངས་ཡིན། དེ་ནས་ཡང་ཁོ་རེ་ཁོ་རེ་སླེབས་ཙ་ན་ཡང་འཇམ་པའི་དབྱངས་112་པ། དེ་ནས་ཡང་འཇམ་པའི་དབྱངས་ཡིན། དེ་ནས་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་རྩ་ལ་ལུང་བསྟན་ནས་དེ་ནས་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་དགེ་བའི་བཤེས་གཉེན་ལ་བསྟེན་ཙ་ན་དེ་ནས་དགེ་བའི་བཤེས་གཉེན་113་པ་སོང་སེ་ནོག། དེ་ནས་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་ཡང་ཁོ་རང་ ས་10་ཡ་ན་ཁན་ས་10་ཡ་བཞུགས་ཁན་ནི་ཏེ་ནེ་བྱང་ཆུབ་སེམས་དཔའ་ཨིན་ནོག། ཏེ་ནེ་ངོ་བོ་ཁོ་རང་སངས་རྒྱས་ཨིན་ནོག། ཏེ་ནེ་ཏེ་ཙོགས་ཤིག་ད་དགེ་བའི་བཤེས་གཉེན་ཅིག་ག་ན་བཟང་སྤྱོད་སྨོན་ལམ་པོ་ཞུས་པ་སང་ཏེ་ནེ་ཁྱད་པར་དུ་འཕགས་པའི་སོང་ཟེར་ནོག། ཏེ་མ་ཡིན་པ་ཏེ་ནེ་ཉེ་བའི་སངས་རྒྱས་ཁོ་རང་གི་དངོས་སློབ་ཉེ་བའི་སྲས་ཆེན་བརྒྱད་དི་ནང་ན་ཏེ་ནེ་འཕགས་པ་འཇམ་པའི་དབྱངས་དང་ཏེ་ནེ་བྱམས་པ་དང་ཏེ་ནེ་ཀུན་ཏུ་བཟང་པོ་ཁོང་གསུམ་ལ་བརྟེན་པ་སང་ཁོང་གསུམ་ཏེ་ནེ་ས་10་ལ་གནས་པའི་བྱང་ཆུབ་སེམས་དཔའ་ཏེ་ནེ་སངས་རྒྱས་དང་ངོ་བོ་དབྱེར་མེད་ཨིན་པ་སང་ཏེ་བོ་སང་ཏེ་ནེ་བཟང་སྤྱོད་སྨོན་ལམ་པོ་ནི་ཚང་མའི་ནང་ནེ་སྨོན་ལམ་གྱི་རྒྱལ་པོ་གྱུར་རེ་ནོག། ཏེ་ལོ་རྒྱུས་ལ་བསམ་སེ་ཡང་ཏེ་ནེ་ང་དང་སྨོན་ལམ་གྱི་རྒྱལ་པོ་ཨིན་ཁན་པོ་རྟོགས་ཐུབ་པ་ནོག། ད་སྤྱོད་འཇུག་གི་ནང་ཏེ་ནེ་བྱང་ཆུབ་སེམས་དཔའི་སྤྱོད་པ་སྟན་ཡོད་ཀྱག། ཏེ་ནེ་དག་ས་ཏེ་བཟང་སྤྱོད་སྨོན་ལམ་ཨིན་ནའང་བྱང་ཆུབ་སེམས་དཔའི་སྤྱོད་པ་སྟན་ཡོད་ཀྱག། ད་ཏེ་སྐ་ཚད་མཐོ་དམན་གྱི་སྒོ་ནེ་ད་ལས་དང་པོ་པ་དང་ཡང་ན་ལོ་ཚད་མཐོ་བའི་སྒོ་ནེ་མཐོ་དམན་གྱི་སྒོ་ནེ་སྟན་ཡོད་ཀྱག། ད་བཟང་སྤྱོད་དག་ས་ཏེ་སྤྱོད་འཇུག་ཙོགས་ཤིག་ན་ཨིན་ན་དང་པོ་བྱང་ཆུབ་ཀྱི་སེམས་སི་མཚན་ཉིད་ཏེ་ནེ་དབྱེ་བ་ཏེ་ནེ་བྱང་ཆུབ་ཀྱི་སེམས་སྐྱེ་སྟངས་སྐྱེ་ལུགས་ཏེ་ནེ་ཏེ་ཚང་མ་རེ་རེ་བཞིན་དུ་ཏེ་ནེ་བྱང་ཆུབ་སེམས་དཔའི་སྦྱིན་པ་སྦྱིན་པའི་མཚན་ཉིད་ཏེ་ནེ་དབྱེ་བ་ཏེ་ནེ་ཏེ་ཚང་མ་ད་ཕར་ཕྱིན་དྲུག་གི་ཏེ་ཚང་མ་ཞིབ་ཆ་ཅོས་སེ་ལས་དང་པོ་པ་ཙོགས་སེ་དབང་དུ་ཅོས་སེ་ཏེ་ནེ་ལོ་ཚད་དམའ་བའི་དབང་དུ་ཅོས་སེ་བྱང་ཆུབ་སེམས་དཔའི་སྤྱོད་པ་ཚང་མ་སྟན་ཡོད་ཀྱག། དག་ས་འི་བཟང་སྤྱོད་དེ་ནང་ཏེ་ནེ་ལོ་ཚད་མཐོ་བ་ཅོས་སེ་ད་སྒོམ་པའི་ལྡོག་ཆ་ནེ་ད་སྒོམ་པའི་དབང་དུ་ཅོས་སེ་ཏེ་ནེ་བྱང་ཆུབ་སེམས་དཔའི་སྤྱོད་པ་ཚང་མ་སྟན་ཡོད་ཀྱག། ད་སྤྱོད་འཇུག་ཨིན་ན་སྟན་ཁན་ནི་བྱང་ཆུབ་སེམས་དཔའི་སྤྱོད་པ་ནང་བཟང་སྤྱོད་སྨོན་ལམ་ཨིན་ན་སྟན་ཁན་ནི་བྱང་ཆུབ་སེམས་དཔའི་སྤྱོད་པ་ཚང་མ་ཙོགས་ཤིག་ནོག། ཨིན་ན་ཡང་དག་ས་ལོ་མཐོ་དམན་ད་ལྟ་བའི་སྒོ་ནེ་ཞིབ་ཆ་ཅོས་སེ་ཞུ་ནའང་ཏེ་ནེ་སྒོམ་པའི་སྒོ་ནེ་ཞུ་ནའང་ཏེ་ཙོགས་ཤིག་ཁྱད་པར་ཅིག་ཡོད་ཀྱག། ཏེ་ནེ་སྔ་ལ་ང་དང་སྤྱོད་འཇུག་གི་ནང་ཏེ་ནེ་བྱང་ཆུབ་སེམས་དཔའི་སེམས་སྐྱེ་སྟངས་དབྱེ་བ་ཏེ་ནེ་བྱང་ཆུབ་སེམས་དཔའི་སྤྱོད་པ་ཚང་མ་ཤེས་པ་སང་ཏེའི་སྐབས་སུ་ཏེ་ནེ་སྨོན་པ་སྐྱེ་ནོག། ད་ང་བྱང་ཆུབ་སེམས་དཔའི་སྤྱོད་པ་ཚང་མ་ལྷབ་དགོས་ཤ་རག། ཏེ་ནེ་འི་ཚང་མ་ངའི་རྒྱུད་ལ་སྐྱེ་དགོས་ཤ་རག་བསམ་སེ་སྨོན་པ་དྲག་པོ་ཅིག་སྐྱེ་སང་ཏེ་ནེ་ཏེའི་སྟིང་ནེ་ཏེ་ནེ་འི་ལམ་ཞུ་ཁན་པོ་ངག་གི་སྒོ་ནེ་ཐོན་ཅེས་སི་ཏེ་འི་ཟུག་སྨོན་ལམ་ཚང་མ་ཡོང་ང་ནོག། དང་པོ་སྨོན་པ་ཁོ་རང་སྐྱེ་ཅེས་སི་ཕིའ་ང་དང་སྤྱོད་འཇུག་སོགས་ལ་བརྟེན་ནེ་ཏེ་ནེ་ང་དང་ཏེ་ཀ་ན་དང་པོ་བྱང་ཆུབ་ཀྱི་སེམས་ག་ཟུག་སྐྱེ་དགོས་ཤན་ཏེ་ཚང་མ་མ་སྐྱེས་ན་ཏེ་ཚང་མ་སྐྱེ་བྱང་ཆུབ་ཀྱི་སེམས་སྐྱེ་སྟངས་སྐྱེ་ལུགས་ཏེ་ཚང་མ་ལྟ་ཅེས། ཏེ་ནེ་བྱང་ཆུབ་ཀྱི་སྤྱོད་པ་ཚང་མ་ག་ཟུག་ཞིག་འདུག་ག་ཟུག་ལྷབ་བེ་ནུག་ཏེ་ཚང་མ་ཤེས་སི་སྟིང་ནེ་ཚོ་ཏེ་ང་དང་སྨོན་པ་སྐྱེ་ནོག། ཏེ་ནེ་སྨོན་པ་སྐྱེས་སི་སྟིང་ནེ་ཏེ་ནེ་ངག་གི་ལམ་ནེ་ཏེ་ནེ་སྨོན་ལམ་ཚང་མ་ཡོང་ནོག། ད་ཏེ་ནེ་དག་ས་ཏེ་སྨོན་ལམ་ཞུ་ཁན་པོ་དག་ས་སློབ་དཔོན་བློ་གྲོས་བརྟན་པ་ཞུ་ཁན་པོས་ཏེ་ནེ་བྱང་ཆུབ་སེམས་དཔའི་སྤྱོད་པ་ལ་ད་ངས་བྱང་ཆུབ་སེམས་དཔའི་སྤྱོད་པ་ཚང་མ་ངས་ལྷབ་ནུས་ན་ཅོ་ནུས་ན་ཅི་མ་རུང་བསམ་ཁན་ནི་བསམ་པ་བ་སྨོན་པ་ཟེར་ར་ནོག། ཏེ་ནེ་ཏེ་སྨོན་པ་ཤུགས་ཆེ་རུ་ཆེ་རུ་སོང་པ་སང་ཏེ་ནེ་ངག་ནེ་ཁ་ནེ་ཏེ་སྨོན་ལམ་ཚང་མ་བིང་ཅེས་པ་ཏེ་ནེ་ལམ་ཟེར་ནོག། སྨོན་ལམ་ཞུ་ཁན་ནི་འགྲེལ་བ་ཁོང་གིས་ཏེ་ཟུག་ཤད་རྒྱབ་སེ་ནོག། ཏེ་ནེ་མཚན་དོན་པོ་བཟང་པོ་སྤྱོད་པའི་སྨོན་ལམ་བཟང་པོ་སྤྱོད་པ་ཞུ་ཁན་པོ་ཏེ་ནེ་སློབ་དཔོན་ཕྱོགས་གླང་དང་སློབ་དཔོན་ཀླུ་སྒྲུབ་དང་དབྱིག་གཉེན་མཁྱེན་མཁན་པོ་ལ་སོགས་པ་ཁོང་གཉིས་ཏེ་ནེ་བྱང་ཆུབ་སེམས་དཔའ་སྤྱི་ཡི་སྤྱོད་པ་བྱང་ཆུབ་སེམས་དཔའ་སྤྱི་བཏང་གི་དབང་དུ་བྱས་སེ་ཏེ་ནེ་བྱང་ཆུབ་སེམས་དཔའ་སྤྱི་བཏང་གི་ལུས་ངག་ཡིད་གསུམ་གྱི་སྤྱོད་པ་དགོས་ནོག་གསུངས་སེ་ནོག། ཏེ་མ་ཡིན་པ་ཏེ་ནེ་སློབ་དཔོན་ཤཱཀྱ་བཤེས་གཉེན་ཞུ་ཁན་པོས་ཏེ་ནེ་དག་ས་འཕགས་པ་བཟང་པོ་སྤྱོད་པའི་སྨོན་ལམ་ད་སྨོན་ལམ་ད་དག་ས་སོ་སོ་གསུངས་པ་འཕགས་པ་བཟང་པོ་སྤྱོད་པ་ཞུ་ཁན་པོ་ཏེ་ནེ་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་ཁོ་རང་ཆ་རེ་ནོག། འཕགས་པ་ཟེར་ཁན་པོ་ཏེ་ནེ་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་ཁོ་རང་ས་10་ལ་གནས་པའི་འཕགས་པ་ཨིན་པ་སང་འཕགས་པ། ཏེ་ནེ་བཟང་པོ་སྤྱོད་པ་ཟེར་ཁན་པོ་ཏེ་ནེ་ཀུན་ཏུ་བཟང་པོ་ཁོ་རང་ངི་ད་བྱང་ཆུབ་སེམས་དཔའི་སྤྱོད་པ་ཚང་མ་གོ་ནོག། ཏེ་ཚོའི་འགྲེལ་སྟངས་གཉིས་ཡོད་ཀྱག། ད་ང་དང་དག་ས་ཏེའི་སྐབས་སུ་བྱང་ཆུབ་སེམས་དཔའ་སྤྱི་ཡི་སྨོན་ལམ་ལ་ བྱང་ཆུབ་སེམས་དཔའ་ཚང་མའི་སྐུ་གསུང་ཐུགས་ཀྱི་ཡང་མིན་ན་ལུས་ངག་ཡིད་གསུམ་གྱི་སྤྱོད་པ་བཟང་པོ་ཚང་མ་ཁོ་ནང་བྲིས་ཡ་ནོག། དེ་ནས་སྔོན་ལ་སངས་རྒྱས་ཞལ་བཞུགས་ཡོད་པའི་སྐབས་སུ་ཡིན་ན་དེ་ནས་མི་ཚང་མ་བསོད་ནམས་སྟོབས་ཆེ་བ་ཉོན་མོངས་པ་སྟོབས་ཆུང་བ་སོང་བ་སང་། དེ་ནས་ཞལ་བཙུམ་བསྟན་པ་དང་དེ་ནས་ཕྱག་མགོ་ལ་བཞག་པ་ཙམ་དང་། དེ་ནས་སྒྲ་ཐོས་པ་ཙམ་གྱིས་དེ་ནས་ཆོས་བསྟན་ན་དེ་ཚང་མ་རང་ལ་རྟོགས་ཐུབ་པ་ནོག། དེ་ནས་ཉམས་མྱོང་རྒྱུད་ལ་སྐྱེ་ཐུབ་པ་ནོག། དེ་ནས་རྟོགས་པ་རྒྱུད་ལ་སྐྱེ་ཐུབ་པ་ནོག། དབང་པོ་རབ་ཡིན་པ་སང་། དེ་ནས་དེ་སྐབས་སུ་ཡང་འཕགས་པ་དག་ས་དེ་ཀུན་ཏུ་བཟང་པོ་བྱང་ཆུབ་སེམས་དཔའ་ཀུན་ཏུ་བཟང་པོས་དེ་ནས་ཚོང་དཔོན་གྱི་བུ་ནོར་བཟང་གི་རྒྱུད་ཀྱི་བསམ་པ་ག་ཟུག་ཞིག་ཡོད། དེ་ཚང་མ་དེ་མཁྱེན་ནས་དེ་ནས་ཁོང་གི་བསམ་པའི་ནང་ག་ཟུག་ག་བྱང་ཆུབ་ཀྱི་སེམས་བྱང་ཆུབ་སེམས་དཔའི་སྤྱོད་པ་ལ་བསླབ་འདོད་ག་ཟུག་ཞིག་ཡོད་དེ་དང་མཐུན་པ་བཅོས་སེ་དེ་ནས་དག་ས་བཟང་སྤྱོད་སྨོན་ལམ་པོ་དེ་སྨོན་ལམ་གྱི་སྒོ་ནས་གསུངས་སེ་ནོག། ཁོང་བྱང་ཆུབ་སེམས་དཔའི་སྤྱོད་པ་ཚང་མ་བྱང་ཆུབ་སེམས་དཔའི་སྤྱོད་པ་ཚང་མ་སྨོན་ལམ་གྱི་སྒོ་ནས་བསྟན་ནས་ནོག།